ພານາງມາກິນເຂົ້າເຊົ້າຢູ່ຮ້ານໃໝ່ ແຕ່ຄິດຫຍັງບໍ່ອອກ ກໍເລີຍສັ່ງເມນູເກົ່າໆນີ້ລະມາກິນ. ປ່ຽນກະມື້ແລກກໍພາກັນກິນເມນູເສັ້ນນີ້ລະ ກວຍຈັບແຊບໆ. ມື້ນີ້ເຂົ້າມາໃນເມືອງນະຄັບ ເຂົ້າມາຫາເອື້ອຍ ເອື້ອຍລາວເອົາບັກມ່ວງມາຝາກ ແມ່ລາວກໍຝາກເອື້ອຍມາອີກເທື່ອໜຶ່ງນັ້ນລະ. ເມື່ອສອງສາມມື້ທີ່ແລ້ວກໍໄດ້ໂທມາຫຼິ້ນບ້ານ ເດັດແມ່ບອກວ່າຊິຝາກບັກມ່ວງມາໃຫ້ກິນວ່າຊັ້ນ ບັກມ່ວງຢູ່ນາກຳລັງແຊບ. ແມ່ລາວຮູ້ວ່າຜົມມັກກິນບັກມ່ວງຢູ່ນາຜົມນະຄັບ ລາວກໍເລີຍຝາກມາໃຫ້. ກໍວ່າຊິເອົາຂຶ້ນມາແຕ່ສົງການກັບມາຫຼິ້ນບ້ານນັ້ນລະ ແຕ່ມັນບໍ່ທັນສຸກ. ແມ່ກໍເລີຍວ່າດຽວມັນສຸກແມ່ຊິຝາກຂຶ້ນໄປໃຫ້ດອກ ຢ້ານແຕ່ລູກບໍ່ໄດ້ກິນນັ້ນນະ. ແມ່ຮູ້ວ່າຜົມມັກກິນບັກມ່ວງຢູ່ນານະ ບັກມ່ວງນ້ຳດອກໄມ້ຢູ່ນາຜົມນີ້ມັນແຊບ ກິນແຕ່ນ້ອຍຈົນໃຫຍ່. ແມ່ກໍເລີຍຝາກເອື້ອຍຂຶ້ນມາໃຫ້ ເຮັດຈັ່ງໃດເນາະ ຄວາມເປັນພໍ່ເປັນແມ່ ລູກຢາກກິນຫຍັງກໍຫາໃຫ້. ມັນກໍຢູ່ສູງແດ່ຢູ່ເດ້ຕົ້ນມັນນະ ແຕ່ວ່າລາວກໍເອົາຈັ່ງໃດແຫຼະ ຂອງລາວ ລາວກໍຢາກໃຫ້ຂຶ້ນມາກິນເນາະ. ມາເຖິງຜົມກໍຈັດເລີຍຄັບ ບໍ່ລີລໍ ຝາກມາຫຼາຍໜ່ວຍຄັບ ເອົາແຊ່ຕູ້ເຢັນໄວ້ແດ່ ເອົາມາກິນນຳແດ່ ບົ່ມໄວ້ໃຫ້ມັນສຸກນຳແດ່. ມື້ນີ້ກໍມີໜ່ວຍສຸກໜ່ວຍໜຶ່ງ ໜ່ວຍດິບໜ່ວຍໜຶ່ງ ຊິມເບິ່ງຊະກ່ອນ. ລົດຊາດກໍຍັງຄືເກົ່າຕັ້ງແຕ່ນ້ອຍທີ່ເຄີຍກິນ ບໍ່ເຄີຍປ່ຽນແປງ.